ກາບສະບາຍດີເດີ ພໍ່ແມ່ພີ່ນ້ອງ FC ຝັ່ງໄທ ຝັ່ງລາວ ແລະ FC ຕ່າງປະເທດເນາະ, ຍິນດີຕ້ອນຮັບເຂົ້າສູ່ຊ່ອງຂອງຕິ່ງຄືເກົ່າທຸກຄົນ. ເຊິ່ງຕັ້ງແຕ່ເກີດສົງຄາມມາ ທີ່ຕິ່ງເຫັນຄລິບບ່າວບອຍຫັ້ນນະ ບອຍຄຳເມັນ ທີ່ມັນອັດຄລິບລົງອັນໂຊຊຽວໃຫ້ທຸກຄົນໄດ້ເບິ່ງຫັ້ນນະ, ບໍ່ມີຄລິບໃດທີ່ວ່າເປັນໜ້າຕາເຊື່ອຖືຄຳເວົ້າທີ່ບອຍຄຳເມັນເວົ້າຫັ້ນທຸກຄົນເນາະ, ບໍ່ເປັນຕາເຊື່ອຖື. ແລ້ວກະສອງມາເນາະ ຄລິບປາຍປີເນາະ ໄດ້ອອກມາ ບັກບອຍໄດ້ອອກມາອັດຄລິບເວົ້າວ່າ ຖ້າຫາກວ່າທາງຂະເໝນແພ້ເນາະ ບໍ່ຊະນະຝັ່ງໄທນະ ຈະອອກມາອັດຄລິບຍອມຮັບ ຍອມແພ້ ແລ້ວກະຈະຍອມຫອນຄືໝາທຸກຄົນເນາະ. ໃນທີ່ສຸດສຸດທ້າຍກໍເຫັນໃນຄລິບນີ້ເນາະທຸກຄົນເນາະ, ເພາະວ່າດຽວນີ້ຈະຢຸດຍິງກັນແລ້ວທຸກຄົນເນາະ, ຢຸດຕໍ່ສູ້ເນາະ, ບໍ່ມີການຕໍ່ສູ້ກັນແລ້ວເນາະ. ເຊິ່ງຈະຢຸດມາຕັ້ງແຕ່ວັນທີ 27 ຫັ້ນນະ ກໍຫຼາຍມື້ສົມຄວນເນາະ. ແລ້ວກໍດຽວນີ້ຫັ້ນ ບອຍຄຳເມັນອອກມາອັດຄລິບລ່າສຸດທຸກຄົນ, ຄລິບຕົ້ນປີເລີຍເນາະ, ອອກມາຫອນຄືໝາທຸກຄົນ. ຕິ່ງມີຄລິບຢືນຢັນເນາະ, ເຮົາໄປເບິ່ງຄລິບພ້ອມກັນເລີຍ. ກໍທຸກຢ່າງກໍມັນຊັດເຈນ ມັນຊັດເຈນຂຶ້ນນະ ກໍໂອກາດທີ່ຈະໄປລົບກັນ ກໍຄິດວ່າກໍຄົງມີນ້ອຍແຫຼະນະ ແຕ່ມັນກໍເປັນສິ່ງທີ່ດີ ສ່ວນແບບເຂົາຈະໄປສູ້ກັນແບບທາງກົດໝາຍລະຫວ່າງປະເທດ ອະໄລກໍວ່າກັນໄປນະ ແຕ່ສ່ວນຕົວຂອງກູນະ ກູຮັບຜິດຊອບຄຳພູດຂອງກູນະ ເພາະສະນັ້ນ ສຳລັບກູກໍຄື ກູເປັນໝາ ກູແພ້. ທຸກຄົນຄິດວ່າເປັນຄລິບຈິງ ເປັນຄລິບຈິງແທ້ບໍ່ເນາະ ຫຼືວ່າເປັນຄລິບ AI ທຸກຄົນເນາະ? ຕິ່ງຄິດວ່າແມ່ນຕົວຈິງແນ່ນອນເນາະ, ຕົວນີ້ເປັນຄລິບຈິງແນ່ນອນເນາະທຸກຄົນເນາະ. ໃນທີ່ສຸດເນາະ ບອຍຄຳເມັນກໍຕາສະຫວ່າງເນາະທຸກຄົນເນາະ, ຍອມຮັບຄວາມຈິງ. ອາດຈະເປັນຍ້ອນແບບວ່າເບິ່ງຂ່າວເນາະ, ເບິ່ງຂ່າວທາງຝັ່ງໄທຫຼາຍ ແລ້ວກໍໄດ້ຊຶມຊັບຄວາມສະຫຼາດເຂົ້າໄປໜ້ອຍໜຶ່ງເນາະທຸກຄົນເນາະ. ດຽວນີ້ເພິ່ນກໍວ່າການຕໍ່ສູ້ສົງຄາມເນາະ ມັນກໍຍຸຕິລົງຫັ້ນນະ, ແຕ່ວ່າຕິ່ງເຊື່ອວ່າດິນແດນທີ່ທາງຝັ່ງໄທຍາດໄປໄດ້ຫັ້ນນະທຸກຄົນເນາະ, ທີ່ວ່າເປັນຂອງທາງຝັ່ງໄທ ທີ່ວ່າເພິ່ນເອົາຄືນໄປໄດ້ຫັ້ນນະ, ເຂດນັ້ນຫັ້ນຕິ່ງບໍ່ຮູ້ວ່າປະຊາຊົນເນາະ ຈະສາມາດເຂົ້າໄປໃນພື້ນທີ່ຫັ້ນຄືນໄດ້ບໍ່ເນາະທຸກຄົນເນາະ, ເພາະວ່າມັນກໍເປັນເມືອງໃຫຍ່ສົມຄວນເນາະ, ຫຼາຍເຂດສົມຄວນເນາະ ທີ່ວ່າຊາວຂະເໝນເຂົາອາໄສຢູ່ຫັ້ນນະເນາະ, ບໍ່ຮູ້ວ່າຈະເປັນແນວໃດຫຼາຍຕໍ່ໄປເນາະ, ເພາະວ່າເທົ່າທີ່ເຫັນຂ່າວລົງທຸກມື້ກະທາງຝັ່ງໄທເຮົາເນາະ ໄດ້ເອົາລົດແມັກໂຄ ລົດຫຍັງເນາະ ໄປກວດ ໄປອັນເຄຍພື້ນທີ່ໝົດຫັ້ນນະທຸກຄົນເນາະ. ບໍ່ຮູ້ວ່າປະຊາຊົນຈຳນວນນັ້ນທີ່ຢູ່ໃນພື້ນທີ່ຫັ້ນນະເນາະ ຈະເປັນແນວໃດທຸກຄົນເນາະ, ຈະວຸ້ນເສັ້ນ ຈະຈັດທີ່ນອນໃຫ້ທີ່ພັກອາໄສ ເບິ່ງແຍງດູແລບໍ່ທຸກຄົນເນາະ. ໃນທີ່ສຸດເນາະ ວ່າໄປນີ້ແມ່ນວຸ້ນເສັ້ນເນາະ ໜ້າຈະຕົບລາງວັນໃຫ້ບອຍຄຳເມັນເນາະ, ເພາະວ່າບອຍຄຳເມັນເປັນສາຍລັບໃຫ້ອັນທາງຝັ່ງໄທເນາະ, ເຮັດໃຫ້ທະຫານໄທຮູ້ເນາະວ່າທາງທະຫານຄຳເມັນຢູ່ຈຸດໃດຈຸດໃດ, ແລ້ວກະຄວາມຄືບໜ້າເນາະ ມີອາວຸດລັບອີ່ຫຍັງຫຍັງກໍອອກມາໂຊຫັ້ນນະເນາະ, ເພາະວ່າເພິ່ນອ້າງເນາະ ເພິ່ນໂຈມຕີທາງຝັ່ງໄທຕະຫຼອດຫັ້ນນະ, ເພາະວ່າທຸກຄລິບທີ່ບອຍຄຳເມັນອອກມາເນາະ ຈະອ້າງ ແລ້ວກໍຈະຍ້ອງຍໍສັນລະເສີນທາງນາຍົກເພິ່ນເນາະວ່າ ສະເດັດພໍ່ສະເດັດພີ່ຫັ້ນແຫຼະເນາະ, ສະເດັດພໍ່ສະເດັດພີ່ວາງແຜນກໍວ່າໄປເນາະ ວ່າມີອາວຸດທີ່ຊັ້ນນຳ ອາວຸດທີ່ດີກວ່າປະເທດໄທກໍວ່າໄປຫັ້ນນະເນາະ ທຸກຄລິບເລີຍເນາະ. ເຊິ່ງຄລິບນີ້ກໍເປັນຕາໜ້າຟັງແດ່ໜ້ອຍໜຶ່ງເນາະ, ເປັນຄຳເວົ້າທີ່ໜ້າເຊື່ອຖືແດ່ໜ້ອຍໜຶ່ງເນາະ, ອັນນີ້ຄືເຊື່ອຖືໄດ້ຫັ້ນເນາະທຸກຄົນເນາະ. ທຸກຄົນມີຄວາມຄິດເຫັນແນວໃດເນາະ ເມັ້ນຢູ່ໃຕ້ຄລິບຕິ່ງໄດ້. ແລ້ວກະໂຕທີສອງມາທຸກຄົນເນາະ ເປັນສາວຂະເໝນຄົນນີ້ຍັງຕາບໍ່ສະຫວ່າງເທື່ອທຸກຄົນເນາະ, ຍັງອອກມາອັດຄລິບໃສ່ຮ້າຍປ້າຍສີວ່າທະຫານທີ່ວ່າຕຸຍເນົ່າແຖວຊານເມືອງເນາະ ແຖວບ້ານເພິ່ນຫັ້ນແຫຼະ ເພິ່ນວ່າເປັນທະຫານທາງຝັ່ງໄທຫັ້ນນະທຸກຄົນເນາະ. ເພິ່ນວ່າຢ່າໄປໃສ່ຮ້າຍປ້າຍສີທະຫານເພິ່ນ, ທະຫານທາງເພິ່ນຫັ້ນເກັ່ງທຸກຄົນເນາະ, ທະຫານທາງຂະເໝນຫັ້ນເກັ່ງເນາະ, ແລ້ວກະລັດຖະບານເພິ່ນກໍບໍ່ປ່ອຍໃຫ້ອັນຊາກສົບ ຫຼືວ່າຕຸຍແບບນັ້ນຫັ້ນນະເນາະ, ເພິ່ນຈະເກັບ ເພິ່ນຈະທ້ອນເອົາໄປມ້ຽນໝົດຫັ້ນນະເນາະ. ອັນນີ້ບໍ່ແມ່ນຮ່າງຂອງທະຫານຝັ່ງເພິ່ນທຸກຄົນ, ຕິ່ງມີຄລິບເນາະ ມີຄລິບເຈ້ອັນນີ້ທຸກຄົນເນາະ ໄປເບິ່ງພ້ອມກັນເລີຍ. ເປັນປຸຍຢູ່ໃນຊາຍແດນເນີ້ຍ ໄມ່ມາຮັບ ໄມ່ມາເອົາ ເກັບໄວ້ໃຫ້ເນົ່າຢູ່ນັ້ນແຫຼະ. ມຶງຄິດເຫລໍ ວ່າທະຫານພວກກູເຂົາປ່ອຍໃຫ້ເນົ່າຢ່າງນັ້ນນະ? ຂອງພວກມຶງນັ້ນແຫຼະ ໄມ່ກ້າມາເອົາ ກົວໄງ ໂດນມາກໍໂດນຍິງຕຸຍໄປ ກໍເລີຍປ່ອຍໃຫ້ຊັ້ນ ໃຫ້ເນົ່າຢ່າງນັ້ນ. ນັ້ນມັນເປັນສົບທະຫານຂອງພວກມຶງ. ເລີກໃສ່ຮ້າຍປ້າຍສີປະເທດກູເລີຍນະ, ເລີກໄປເຖາະ, ມັນໄມ່ມີປະໂຫຍດ. ຢ່າມາຍຸຍົງ, ຢ່າມາຍົວຍຸ ແລ້ວກໍມາຍຸຍົງໃຫ້ພວກກູນີ້ແຕກແຍກກັນ. ແຕ່ວ່າເນາະທຸກຄົນເນາະ ມີອິນເຕີເນັດໃຊ້ປານນັ້ນເນາະ ບໍ່ວ່າບໍ່ຮູ້ຈັກທະຫານຕົວເອງ ບໍ່ຮູ້ຈັກທາງທະຫານຝັ່ງໄທເນາະ ແມ່ນແຕ່ກາກໍຍັງ ກາຢູ່ເສື້ອຫັ້ນນະ ກໍຍັງບໍ່ແມ່ນຂອງຄົນໄທແລ້ວເນາະ. ຊຸດທະຫານກໍບໍ່ແມ່ນຊຸດທະຫານຝັ່ງໄທເນາະ ຄືວ່າບໍ່ຈື່ຊຸດທະຫານທາງປະເທດຕົວເອງນະທຸກຄົນເນາະ. ປານນັ້ນວ່າເປັນຄົນຮັກທະຫານປະເທດຕົວເອງວ່າຊັ້ນໃດ ແຕ່ວ່າບໍ່ຈື່ຊຸດເນາະ ບໍ່ຈື່ຊຸດ ແລ້ວກໍບໍ່ຈື່ທຸງຊາດອີກຫັ້ນນະທຸກຄົນເນາະ. ມາໃສ່ຮ້າຍປ້າຍສີວ່າຄົນໄທນີ້ໃສ່ຮ້າຍປ້າຍສີວ່າບໍ່ເກັບຮ່າງເກັບຫຍັງໄປຫັ້ນເນາະ ອ້າງວ່າເປັນທາງສົບທາງຂະເໝນ ກໍມັນແມ່ນຄວາມຈິງເນາະ ອັນນີ້ເນາະ ແຕ່ວ່າບໍ່ຍອມຮັບຄວາມຈິງ. ເທົ່າທີ່ຕິ່ງເຫັນເນາະ ໂລກໂຊຊຽວເອົາລົງຫັ້ນແມ່ນຄອບຄົວເນາະ ຜູ້ທີ່ສູນເສຍຫັ້ນນະເນາະ ຜູ້ທີ່ສູນເສຍລູກ ຫຼືວ່າສາມີຫັ້ນນະ ອອກມາປະທ້ວງເນາະ ເພາະວ່າບໍ່ເຫັນຮ່າງຂອງຄອບຄົວເນາະ ເພາະວ່າສາບສູນຫາຍໄປກໍບໍ່ແຈ້ງເນາະ ປິດບັງວ່າທະຫານຫັ້ນຍັງຢູ່ ຍັງມີຊີວິດຢູ່ຫັ້ນນະ ແຕ່ຄວາມຈິງຫັ້ນຕຸຍໄປໝົດແລ້ວຫັ້ນນະທຸກຄົນເນາະ. ອັນນີ້ຢາກໃຫ້ ຖ້າຫາກວ່າຄົນເປີດໃຈເນາະ ຖ້າຫາກຄົນເປີດໃຈເບິ່ງຂ່າວເນາະ ເບິ່ງຂ່າວທາງຝັ່ງໄທນີ້ ຕິ່ງວ່າໜ້າຈະສະຫຼາດຫຼາຍຂຶ້ນເນາະ ເພາະວ່າໜ້າຈະຮູ້ຄວາມຄືບໜ້າເນາະ ວ່າເປັນແນວໃດຫັ້ນນະເນາະ. ທາງຝັ່ງໄທບໍ່ໄດ້ປິດບັງຂ່າວເລີຍເນາະ ເສຍຊີວິດສ່ຳໃດເພິ່ນກໍອອກມາເວົ້າສ່ຳນັ້ນ ບາດເຈັບສ່ຳໃດເພິ່ນກໍອອກມາລາຍງານສ່ຳນັ້ນເນາະ ເພາະວ່າຖ້າຜູ້ທີ່ວ່າເສຍໄປແລ້ວເພິ່ນກໍທົດແທນເນາະ ຄ່າລ້ຽງຫັ້ນແຫຼະທຸກຄົນເນາະ. ຄືຄວາມໝາຍຖ້າເປັນທາງຝັ່ງລາວກໍຄືແບບວ່າເງິນອຸດໜູນຫັ້ນເນາະ ແຕ່ວ່າທາງຝັ່ງໄທກໍຄືແບບວ່າຊົດເຊີຍຫັ້ນນະທຸກຄົນເນາະ ຊົດເຊີຍແບບວ່າທະຫານຜູ້ກ້າທີ່ເສຍສະຫຼະເພື່ອຊາດຫັ້ນເນາະ ເພິ່ນຈະດູແລເບິ່ງແຍງຄອບຄົວໄປຕະຫຼອດເນາະ ແຕ່ວ່າແຕກຕ່າງຈາກຂະເໝນເນາະທຸກຄົນເນາະ. ຄລິບນີ້ກໍມີພຽງເທົ່ານີ້ທຸກຄົນເນາະ ໃນທີ່ສຸດກໍໄດ້ເຫັນອ້າຍບອຍອອກມາຫອນຄືໝາທຸກຄົນເນາະ. ຖ້າມີຄວາມຄິດເຫັນໃດກໍເມັນຢູ່ໃຕ້ຄລິບຕິ່ງໄດ້ເນາະ. ຄລິບນີ້ກໍຈະຂໍຕົວລາໄປກ່ອນເນາະ ໄວ້ພົບກັນໃນຄລິບໜ້າເດີ ກາບສະບາຍດີ.